ಗೆಜ್ಜೆನಾದಗಳಿಂದ. ಚಿನ್ನ ಬಾಬಾ ಕರಿಬೇಕು, ಎಳಿಬೇಡ. ಹೂವು ಇಟ್ಕೊ ಕೈಗೆ. ಹಾಕು. ಹಂಗೆ ಹಂಗೆ ಹಿಡ್ಕೊ, ಹಂಗೆ ಹಿಡ್ಕೊ, ಫೋಟೋ ತೆಗಿತಾರೆ ಅಲ್ಲಿ ನೋಡು. ಕಿರಣ ಬಿಡಿ. ಈ ಕಡೆ ಹಿಡ್ಕೊಂಡು. ಎಕ್ಸ್ಕ್ಯೂಸ್ ಮೀ. ವೃಷೋ ಹಿ ಭಗವಾನ್ ಧರ್ಮಃ ನಮೋ ಗೋಭ್ಯಃ ಶ್ರೀಮತೀಭ್ಯಃ ಸೌರಭೇಯಿಭ್ಯ ಸೌರಭೇಯಿಭ್ಯ ಏವ ಚ ಏವ ಚ ನಮೋ ನಮೋ ಬ್ರಹ್ಮಸುತಾಭ್ಯಶ್ಚ ಬ್ರಹ್ಮಸುತಾಭ್ಯಶ್ಚ ಪವಿತ್ರಾಭ್ಯೋ ಪವಿತ್ರಾಭ್ಯೋ ನಮಃ. ಹಿರಿಹುತ ಬಾರೆ ಕುಂಕುಮಾಜಿತೇಂತದರೋಪಿಣಿ ಪಿಂಗರಮಣನ ಬಿಂಕದ ರಾಣಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ಹಿ ಸೌಭಾಗ್ಯ ಲಕ್ಷ್ಮೀ ಬಾರಮ್ಮ.